ဆရာဒီကဘာလေးတိုင်ပေးမယ်နောက်ကနေလိုက်ဆိုကြနော်ဤမီတိုင်းဤမီတိုင်းဖျားရှိဝဲဖျားရှိဝဲအငွေလိုင်လိုင်အငွေလိုင်လိုင်နန့်ချိုင်းချိုင်းဖြင့်နန့်ချိုင်းချိုင်းဖြင့်ဒရိုင်းစီမီဒရိုင်းစီမီထိန်ထိန်ကြီးတိထိန်ထိန်ကြီးတိသူ့အလျံမသူ့အလျံမတဖန်ကူပြီတဖန်ကူပြီသူငါကြီးလေသူငါကြီးလေမတိလျော့ရာမတိလျော့ရာထိန်မဲသာတိထိန်မဲသာတိကဲသမီးတို့ကြီးပဲတစ်ခေါက်ဆိုနော်ဆရာနားထောင်မယ်ဆိုဤမီမီရာဖယားရှိဝဲအမွေးလိုင်းလိုင်းနဲ့ကြမ်းကြိုင်ဖြစ်တတိုင်းစီမီထိန်ထိန်ကြီးတဲ့သူ့အလျံမတဖန်ကူပြီသူငါကြီးလေမတိလျော့ရာထိန်မဲသာတိတော်တယ်ကွာငါသမီးကဲနောက်တစ်ခေါက်တော့ဆရာနဲ့ဆိုကြအောင်နော်ဤမိတိုင်းဤမိတိုင်းဖယားရှိဝဲဖယားရှိဝဲအငွေးလိုင်းလိုင်းအငွေးလိုင်းလိုင်းနန့်ချိုင်းချိုင်းဖြင့်နန့်ချိုင်းချိုင်းဖြင့်တရိုင်းစီမီတရိုင်းစီမီထိန်ထိန်ကြီးတိထိန်ထိန်ကြီးတိသူ့အလျံမသူ့အလျံမတဖန်ကူပြီတဖန်ကူပြီသူငါကြီးလေသူငါကြီးလေမတိလျော့ရာမတိလျော့ရာထိန်မဲသာတိထိန်မဲသာတိကဲဟုတ်ပါပြီအဲ့ဒါဆိုဆရာနဲ့တူတူဆိုမယ်နော်ဂိုင်းလူဆိုမယ်ရလားရပြီနော်အဲဆိုမယ်လို့ဤမိတိုင်းဖယားရှိဝဲအငွေးလိုင်းလိုင်းနဲ့ချိုင်းချိုင်းဖြစ်တတိုင်းစီမီထိန်ထိန်ကြီးတိသူ့အလျံမတဖန်ကူပြီသူငါကြီးလေမတိလျော့ရာထိန်မဲသာတိရတယ်။ဟော။ဟဲ့အမတို့ဈေးလာဝဲကြရပေါ့။ဟုတ်တယ်ညီမလေးမနေ့ကညနေကအမမေအင်္ဂလာလင်မယ်လေ။အားကြောင့်ဈေးလာဝဲကြတာ။ဟာလေ။ရောက်ခမောက်ကိုရေးတောင်းကြရင်လက်စမ်းကြရမယ်ပေါ့။ဟုတ်တယ်ငါညီမလေး။ရောက်ခမောက်တော့ကြောက်ရတယ်ဟာ။အခုအိမ်လာမယ်ဆိုတော့ငါတို့မှအားလုံးစီစဉ်နေရတာ။ကိုရေးတောင်းကြရမယ်သူရှိအောင်မှာပဲ။ညီမစတာနော်ကို။သွားတော့မယ်ညီမ။အေးညီမလေး။แม่แม่มวยรู้ป่ะล่ะบาลาวยอ่ะเลยอ๋อว้าวดอลลี่สเปยอ๋อดอลลี่สเปยน้องพี่มาฟงเปียวนี่กูตะเนี่ยซี้สั่นถั่วตาไม่ตุ้ยรู้ดอลลี่สเปยตัวนี้ซี้บวายต้องจั้นจั้นกูไอ้เนี่ยมิสิงคลีมูลุเล็ดแต่ตั้วลุเลยเหรออ๋อโดสเปยอ่ะเล็ดแต่เอาลุดาเวล่ะเยอะจริงหุบปะหุบปะไอ้ห่าก็อมีปี้แก่อมวยเลยจ้าตะพะก็ซี้อ่ะตะพะก็เล็ดแต่ลุเนี่ยไอ้หลัวซี้บวายชามาป้ออ๋อကောင်းပါလေရာကောင်းပါလေကောင်းပါလေကုသူလည်းရဝင်းလဲဝါပေါ့နော်ဟိုမမလို့ဘာယူမပြောလေအဲ့ဒီမှာလေဟိုဟာလေကျွတ်တွန်ဖြူညီရောင်တင်မှောက်စိတ်ရင်ပါတယ်အိမ်ထဲမှာကြည့်ရမယ်ရမယ်ရမယ်ဟင်သူတို့တေချာရောင်းပြီနော်အဲ့ဒါဒေါ်လေးရဲ့ဖောက်တဲ့တယ်နော်သိပါလေဒေါ်လေးစပယ်ဒေါ်လေးဟင်းသွားချက်လိုက်အောင်မဟုတ်ပါဘူးလားလေဟာလေးဆောင်လို့လေလောက်ရလောက်အမှန်လားမမအစင်းနဲ့လာမယ်ကျွတ်တွန်ညီไม่ยอมได้หูล่ะไซก้านี่น่ะแหละอีเป้อีเป้เนี่ยแห่ยอกก็ไม่ยอกတော့อูเมียนๆนี่งั้นสรไซก้าไม่ซี้เนี่ยตะซี5ซี้บ่ล่ะอ้าวมาดูว่าเพียงไซก้าตะมาสกาပြောတာอจ้ออ่ะตินๆนี่ไซก้าของงาปะสันเป้ซี้ดาดิอลกาซี้ดาล่ะสกาของสินจริงပြောซะมางั้นสรบ้าไม่ပြောတော့ครับเอ้ไม่ပြောน่ะไปถ่างาญีตัดตาดิแกเมียนๆนิ้นซ้ามาอีเป้อีเป้เนี่ยอ๋อบะโลไซก้าตะมาเนี่ยล่ะถ่วยนี่แหละတော့ပြောပြီချောက်ပြီဟုတ်ဒါငါသမက်ဆိုင်ဟုတ်တယ်လေဟိုမှာအေးတောင်းအော်အမလေးဒင်းကငိုက်များတော့ငိုက်နေသေးတယ်စီးပွားဖြစ်အောင်မယ်ဖြစ်အောင်မယ်ပြဲမယ်ဒင်းကငါတော့တွေ့မယ်အေးတောင်းဟဲ့အေးတောင်းအေးတောင်းဩဘာလို့လဲယူရကြီးရယူဘာယူရမှာလဲငါမျက်နှာလည်းသေးသေးချာချာကြည့်အောင်လေဟင်းရောက်ခမငွေမြိုင်ငွေမြိုင်အမေ sorry တော့ဟိုကျွန်တော်မျက်စိမောက်သွားလို့ပါဘာမျက်စိမောက်သွားမှာအမ်မောတယ်အမေရောက်နေပြီလားရောက်နေပြီသမီးရေရောက်ရောက်ချင်းစောင်းနဲ့ twin ဆိုသလိုဖြစ်နေပြီသိလားဘာဖြစ်လို့လဲအမေဘာဖြစ်ရမှာတော့ညောက်ကြလေဒီနားမှာငိုက်နေတာငိုက်နေတာဟိုညအေးပြတ်သွားလို့ပါမေဟာညအေးပြတ်သွားလို့ဟုတ်ကဲ့
ညဘာတွေလုပ်နေလို့တော့အဲ့ဒါအမေသမီးကမေးကြီးတော့ချူမေးကြီးအမေအမေဟိုဟိုစိုက်ကားကရှင်းမိလားမေးဩမပေးရသေးဘူးမပေးရသေးဘူးပေးလိုက်စားပေးလိုက်စားပေးလိုက်စားဩအေးဟိုဆန်းလေးဘယ်လောက်ကြလဲ900ပါဒါသာယူတော့ဟေးလာမောင်တော့အိပ်နဲ့900ယောမေးေးညာကောင်းမှာအိတ်ကြော်ရတာအိတ်မပြော်ပါဘူးသမီးရဲ့စီးရတာလေတကူလုံးကိုညောင်းညာနေတာပဲအမေရေမိုးချိုးပြီးခဏနားလိုက်အောင်မယ်နော်သမီးနော်အော်အေးတောင်ညာငါရေချိုးပြီးလို့ရှိရင်လေငါ့ကိုတကူလုံးနင်းပြော်ငါတကူလုံးတောက်တင်းနေတာဟုတ်ကဲ့တော့တော့စပြီဘာပါတော့ဟမ်အော်ကို့အမေပဲနင်းပေးမယ်တကူလုံးအညောင်းပြည်တော့နင်းပေးမယ်နော်အမေမရေဒီမှာဒီမှာအမေရဲ့အထုပ်ကိုယူအမေနားပါစေရောပြင်းမှန်းလာတယ်ပြပြရေချိုးလိုက်နော်နင်းပေးမယ်တကူလုံးနေမိမယ်တာနေမိမယ်တာအာအခုဆိုတော့အတုံးလိုက်တက်လိုက်ဝင်ပြီးဟေးစအမေတဲ့ဟင်းရပဲမလို့ဟမ်ဒါပဲလားဘာပြရမှာလဲမအေးတခါတလေလေးလာလေတော့အသားဟင်းလေးပါလေးချက်ပါလားညီတို့လင်မယားနှစ်ယောက်ကလေတော်တော်ကိုကစီးနေတာတော့။ဩအမေရဲ့ကစီးနေလို့လည်းမဟုတ်ဘူးပေါ့။ကိုကြီးရဲ့ငွေနဲ့ဆိုးရွှေဆွေတာပြီးစားရတာအမေရဲ့။ဒီဘဲဦးတော်အမေလာတော့ကြတာနော်။ကျွန်တော်တို့လင်မယားနှစ်ယောက်လည်းဆိုအသီးရွှေနဲ့ပဲစားတာဗျာ။ဩအေးအော်လေ။မွေးတကထိတ်ခေါင်ဖွန်မင်းအောင်လင်မယားနဲ့လာတွေ့နေတဲ့။ငွေမြိုင်တော့ရတော့လေလင်ရတော့နဲ့လင်တာမကောင်း။ဟမ်တောင်းသမီးရတော့လေဟင်းကောင်းလေးတော်ချက်မကျွေးမလဲငွေမြန်ရဲ့ငွေမြန်ရဲ့နိကံကွာမွဲပါတယ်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 အေးအေးသမီးပြပြနေပါဗျာတော့ရငရုတ်သီးဘက်တွေစင်းမြဲကျွန်တော်မျိုးလုံးနဲ့လောင်းဝင်နေပါဦးမယ်ငရုတ်သီးဘက်စင်အောင်နေမဟုတ်ဘူးနော်ငရုတ်သီးတွေကိုထောင်းပြီးတော့နိမြလုံးနဲ့အတောက်လိုက်ကိုထိုးထက်ပေးခြင်းတာအမေရတမဲအလိမ်မှာလို့ချီကျူးနေတွေ့လားချစ်နေတွေ့လားအေးတာရာညောက်တာအမင်းတော်ဝင်ကောင်းစားပါမေးရဲ့ဆက်ရမေးနည်းကြော်ကျော်ရထင်းဦးလဲตุ๋นเล่นที่ไหนล่ะมาหมดกูอ่ะเบบี้ไซอ้าวแค่เพียงขนาดไปแล้วเนี่ยแหละง้าเสียไปอเมียง้าตุ๋นเนี่ยแหละจ่ายง้าแค่เพียงกုံတော့มั้ยเนาะเต็มง้าแค่เพียงก็ตุ๋นเจ๊ซุก็ชิมเต็มเว้ยติติเล่ยောက်ปีเฮาติติเล่ตะมี่บาหลูตีเลยติติเล่บาเวไปเอามั้ยบาหลูย่าติติเล่เนมาแค่แค่กုံเลยพี่ซุเนี่ยตอบอกเลยเลยอ่ะตุ๊ตุ๊ติติเล่ก็สะกုံมาซุตะมี้แค่แค่รู้ๆล่ะโอเคติติเล่เอ้ตุ๊มาแค่แค่ไม่ชื่ออูเด้ตะมี้เอ้อะน่ะเนี่ยติติเล่โหบอกบ่ติติเล่เหวไปมาบ่ขนาดเล็กส่องเนาะโหบ้าใส่มาติติเล่ตั้วเหวลาออกมั้ยเฮ้ถ้ารู้เปล่าไล่มาบอกไปเลยนี่แค่แค่ย่ามะล่ะจ่ายง่าแค่แค่กုံတော့มั้ยกระสือมันเอดาย่าตะเน่ตะเน่ลิตะถองหนอมาวินวินไม่ชื่อแต่ดีไซน์มาเนี่ยเฉิ่งเผียงเหนียวมาล่ะฮะอ๋อเมียโหจุ๊ดเลยยางเวรี่บาไปก้องหลุโหเยียๆไปลุกละบาเลยมิ้มมาตั้วเปาะเลยมึงดิโหดเด้เมียโหนั่งรอทอซินอ่ะนี่โหลอัดแต่สีมานี่อ้ายลงไปได้ตูပြောတာတော့ตะบัดอื้อมากั่นป่วยล่ะมั้ยเด้มาเลยกั่นโหยอมมีซู้บ่งนี้เนี่ยแท้มาเลยหรี่งวยใหญ่นูไม่ป่าวอลกโกเล็ดตื้อจ่าจ่าไปจ่ายตาตะถองยิงตะถองญ่ามาบ่ญีรุดีสายย่าได้วงๆแน่ตาเลยทําเมซ้าณีโลอ่ะเหรอลิหรี่งวยใหญ่เลยมาเลยเยชี้ดิบิขะเนบิขะเนปั้นตัวมั้ยโหดาโหดาอเมเอเปียวยิงน่ะชี้ดิบาปาลาบิเปียจุ๊ดเลยจุ๊ดตั้นนี่บาดินี่ห่าปูยุหมอกก้องนานี่ห่าปูยุหมอกก้องนาตะเนตะเนไอ้ไล่ซ้าไล่เนี่ยไม่เปียวฉิมบุโตบ่อเมเอโต
ရရှိတယ်နောက်မှပြောပါကိုရင်းတော့ထွေးစားနေလေအောင်မဲအောင်မဲအမဲထက်သမီးတလားကြည့်လားလုံးမနေနဲ့ငါတော့ပြောစရာရှိပြောမှာပဲညဝင်းမပါနဲ့ဗစပ်ပိတ်ထားစမ်းပါအမလေဟိုပြောမေးဒါမှလည်းစိတ်ကြိုက်တာပြောပြီးတော့ပြောရမယ်လေပြောရမယ်ဟောလေလေဦးထီတော့ဆက်ဆက်ကုန်ခါနေတာပဲခွေးပြက်တဲ့ဒုတ်လောက်ရထားတဲ့အကောင်လေးနေတော်တော်ချင်းနေတာလား哦。哎，是的，是的，是的。是的哦，这样，哟。你们把刀拿来，我这边。你们要啥子？来，我们刀把乌皮皮的拆了。修吧，等你，等你，我来追嘛。嗯。哦，刀阿鲁那边。刀阿鲁，给。呀，没呀，哟。贵档阿龙不老价，某个你呀，少个我呀，可你呀？你呀，呀，走你呢？什么？对了，你，我微信玩的，没耶，哟。没嘞，三不转，南不得老不三流，那边还一边么的呢？没嘞。要看嘛，三亚三亚的辣椒嘛的呢，阿叫甜嘛，鸡巴的，嘛鸡巴的。阿妹，阿妹，阿忠啊，你家那吧？好。哦，那天叫的吧，改的呢，你家那。那吧，你家那咱嘛都都改的了吧？那得养我。哈，阿忠啊，你啊，过来我睡在那嘛包啦。สิดนาบาวาลีนี่ดีกว่านะทีนะทีได้กูดูอย่าเอกูเลิกโหลบไปอ่ะท่าท่าท่าบาจูเว้ยแม่มะเนี่ยลาเนี่ยลาแกลาบีลาบีต่อเยตะกระเด้มาเว้ยมาตะมี้ชิชิให้ไปมินรอตั๊วซาตั๊วจะรอตั๊วสังกมินนี่ให้ไปละอะละกาเว้ยตั๊วๆใจมาละใจซ้ํามาแม่งอ่ะงาตะโกร้องดองจาซ้ายนี่บลูมากองนี่ไก่ดาบลูมาไม่ถูไหนเนาะตอกตรงว่าลูโลตุโลไม่ตอกอะยันน่ะจับไปซะไอ้ย่าแม่งมาตะบิลินซูเมียตะพ้าพ้าซะงาเปล่าดาไปนี่มาเอ้าดิตอกไล่กองซะดิบิโลบ่ฮะเดินแลเมี้ยนๆตีนๆไม่ตีนงาตีนมาดีวึกก็จ่อมาစာညာတွေကဒင်းလို့စာစားရတယ်ဟုတ်မရှိဘူးတနေ့တနေ့မိမဖက်တီဖက်တီလှုပ်ကျွေးနေတော့ပဲဒင်းမလို့နေစိတ်နဲ့ဟုတ်ပါဗာလေအဲ့မှာတိုင်ဟမ်းဝါဒါလေးတောက်ပြီးမှငါမူးပြေမှာမလို့မူးပြေလှုပ်ကျွေးမြို့မြို့မြို့သားမြို့တိတ်တာဟမ်းတပကံလုံးကောင်းတာမြို့မြို့စာဟမ哪呀？嗯，哪呀呀？好的，你要这上北京了吧？哟，这上北。哦，有毛片来有来，没有来抓着。啊，把我来收来，抓的没有抓的。没有来抓抓，我嘞来找老板来改改改改来你呀呗。没，哎呀，他那样养的好着呢。你把这年轻人养的给啥？哎，这是养的哪里来的？他那不是没事，我也没变哪里。来。对，刚刚没弄了，亲亲，压一下，拿来，来。我三岁啦，对不？都卡。咋了？你又不拿扫帚，我别管了。咱们等下再扫个完。你看嘞哈，谢谢谢谢。俺那俺那他妈到时还没去了，谁念你啊？家人，我说收了，来，倒霉了。我那没念伢耶。哎，没办法，没办法，哈，这个没办法，是的嘞。爹，谁家的人？你把路给他们搞。就你这样，谢谢。
ဆရာပြောဆရာပြောပြလိုက်လေတမီးပြေရတမီးပလာစားလို့နေတာမွဲပြီးချင်းချင်းရောဘာလို့မျက်နှာမကောင်းလဲတမီးဦးလေးရဲ့ဒီလိုပဲရောင်းချင်းတန်းလို့နေတာမွဲပြီးသူ့မှာပတ်ဆံရှိလို့ကဲကဲကဲဒီကငါတပည့်ကြီးလိုချင်တဲ့ဗလာစာအုပ်ကိုလည်းဆရာဝယ်ပေးမယ်။ချောင်းလုံးခဲတယ်အောင်လည်းဆရာကိုယ်တိုင်ဝယ်ပေးမယ်ဟုတ်ပြီလား။ဆရာတကယ်ပြောလား။တကယ်ပြောတာဗျာ။ငါတပည့်ကြီးကစာကျိုးစားတာကိုအဲ့ဒါကြောင့်ဆရာစူးချတယ်နေနဲ့ဝယ်ပေးမှာ။ဆရာအရင်သဘောကောင်းတာ။အာပွား။ငါတည်းအရင်ခဲတယ်နေရာကြီးရဲ့ပုံမြားရေးစမ်းပါ။ဟဲ့ဟုတ်ပါပြီဗျာ။ဟုတ်ပါပြီ။စာကျိုးစားတာနော်။ဆရာ။ဒီမှာဒါလေးထိုင်လေး။မထိုင်တော့ဘူးဆရာ။ဒီမှာဆရာအကြိုင်ငါခုနဲ့ရဲရဲဟင်းလေးချက်ဆရာတမင်းမစားရသေးဘူးလားညီမတော့ပြင်လိုက်မယ်လေမလုပ်ပါနဲ့အားနာဆရာပြီးမှမယ်ကိုယ့်ကိုခုခတ်စားလိုက်ပါမယ်ဩဆရာကလည်းအားနာဆရာမဟုတ်တော့ကြံဖန်အားနာနေပြီခဏလေးနော်ညီမတော့ပြင်လိုက်မယ်ဆိုင်မွေနေတီတီလေးကဆရာအရင်ကြီးစိုက်တာပဲနော်ဟုတ်တယ်လေဆရာအောင်ငါတီတီလေးချက်လို့နေမှာပေါ့ကလေးဘိုင်းလျှောက်ပြောနေရလေလုံလုံကိုယ့်စာကိုပြီးအောင်လို့သမီးလေးသမီးလေးဘိုက်ကလေးလိုက်ရင်လာပြီသမီးလေးလိုက်ရင်လာတော့လေဘိုက်ကလေးကိုလေတလတစ်ကြိမ်လောက်နည်းနည်းပြင်ပေးမှငွေရခွာလွယ်တယ်လေသမီးရဲ့နော်သမီးနော်ဟိုလက်တယ်လေးဒေါ်စပယ်ကိုလေနည်းပါကြအင်းဝင်လာပြီးတော့ဘိုက်ပြင်ပေးပါလို့မိမှထားတယ်နော်မိဟင်အခုတော့လေသမီးဘိုက်ကြိုးလေပုံပုံလေးကျန်းလာတယ်အဲ့ပြဿနာမရှိပါဘူးနော်ဟောဘာမှမဖြစ်ပါဘူးသမီးလေးကလေဘိုက်ကလိုက်ရင်တော့ပုတ်ပုတ်ပူလာတယ်လေအဲ့ကြောင့်ဘိုက်ကြိုးတင်းလာလေသမီးရဲ့ပြီးတော့သမီးလေးကအပြိုလေအပြိုဘိုက်ဆိုဒီလိုပဲပေါ့ဘိုက်ကြိုးတင်းတတ်တယ်သမီးလေးရဲ့နော်ဟုတ်မောင်ရည်မောင်ရည်မောင်ရည်အောင်ရွေးမူရပါလားဘယ်နေနဲ့လာလဲတမင်တကာလာတယ်ပဲဆိုတော့ကွယ်ခဏမောင်ကြီးတော့ဟုတ်ရှိရရှိရကြာရှိရဦးဆုံးရေမူရေမလည်းကငါတို့ဟင်းနဲ့စားလို့ဇကြောရေတပြီခဏလဲနေတာဟိုတနေ့အုတ်ချိန်မူလာဘာကိစ္စလဲဟောတို့ရက်ကွက်ကဓမ္မရုံပြန်ပြုပြင်ဖို့အတွက်အလူလာခန္ဓာကောမောင်ကြီးတော့ဟောကတော့ပါသေးရှင်ကတော့ပါသေးတယ်ဟာအော်အမေမဟုတ်ဘူးလေဟိုကိုရက်ကွက်ကဓမ္မရုံပဲလှူရမှာဘောအမေရဲ့ဒီမှာအဲ့ဆံလို့ရှိတယ်။ဟိုမနက်ကဈေးရောင်းရတဲ့ငွေ2000လောက်ရှိတယ်။အဲ့မှန်မျိုးရဲ့ချင်းပြားလေးပြားလေးကအဲ့ဟုတ်လား။ဟုတ်ကဲ့။ငါးစီမှာတော့ဟို1000ရှိသေးတယ်။ကဲ။ဟိုကြည့်ရေ3000။ကျွန်တော်တို့မိသားစုကလူပါတယ်။တာတို့ပါဗျာ။တာတို့တာတို့ပါဗျာ။ကြံတိုင်းအောင်ဆောင်းတိုင်းညောက်ပြီးတော့ဒီလင်းဒီမြားပျော်ပျော်ရွှင်ရင်းနဲ့နေနိုင်ရပါသေးဗျာ။ဘယ်ရစနေပြပါလေ။ဆရာဒီလိုပြီးသွားတယ်။ဘယ်ရစနေပြပါလေ။အေးတော့။ယာ။နစ်ကိုနဲ့ဘာကောင်းများထင်လဲ။ဘာဖြစ်လို့လဲမင်း။ဘာဖြစ်ရမလဲ။နစ်ကိုနဲ့တန်းကြွယ်သထင်းများမှတ်နေသလား။ဟမ်။ဟိုကိတ်လည်းဝင်ပါလိုက်။ဟိုလူဆိုလည်းဝင်လူလိုက်နဲ့ဟမ်။မိဘကြောင့်လည်းသွားကြည့်အောင်လေ။ဆောင်းအောင်ထဲမှာဆာမရှိဘူးဟောင်းလောင်းဟဲ့။โอ้ด่าတော့เมียไม่ชีโลไม่หลูไม่หลูโลไม่ชีเด้อเมียละอัตตะ50จุนนี่บาดิเปียอะตินอกมาดิตะดี้สู้อเมียเนี่ยกัดเนี่ยได้เมียนี่ง้าเอาเสียมาลบบาเนี่ยง้าหลูจี้บาง้าใต้บาเด้นี่ตะวินตะคาโอ้เลยง้ากะยุดองไม่ใส่ง้าตะมี้แน่นาชีโลง้าเปียวเนราเมียกูเอ้ต้องตุนย้ายหยอกจ้าให้หลูแล้วฮ้อวะยังไม่ชีชาบาอูเล่นวิทยาจีบเนี่ยหยอกจ้าก้องตะหยอกบาอเมียไม่ซินซาจีอะตองซาแลกินเนี่ยหลองกะซาแลกินเนี่ยโยซ่าအစိုးပွေတာရှောက်တာလည်းမရှိရှာဘူးသူ့မှာဝါသမာပါလို့တက်တူးတွေရှောက်ထိုးရတဲ့အခြေလေးတစ်ခုပဲရှိတာအေးပါမိမွေးရဲ့မလေးညောက်ကြားလေလူကောင်းတယောက်ဖြစ်ရင်တော့ဖြစ်မယ်လူတော်တော့မဟုတ်ဘူးလူဆိုတာလေကောင်းနိုင်လည်းမရဘူးတော်ဖို့တက်ဖို့သိဖို့လည်းလိုတယ်ဟဲ့မေကျွန်တော်ကဘာချိုးရင်းချက်များရှိနေလို့လဲဗျာမေစာရောက်ကလေးကပေါက်ပေါက်ဖောက်နေတာနားရည်တော့ရောက်ကူပူးထူနေပြီအောင်မအောင်မငေါ့အောင်များနေစားမအောင်အဲ့ဆိုနေ့ငါတခုမေးပါအောင်မယ်နေ့လက်ထဲမှာအခုပတ်စံတသိန်းရှိကြလားဟမ်တသိန်းဟုတ်တယ်အော်အမေရဲ့အဲ့လောက်များတဲ့ငွေကိုလည်းဘယ်ရှိပါမလဲဟိုအမေချဲထိုးခြင်းလို့လားဟဲ့အမလေးငါချဲထိုးခြင်းလို့ပြောနေတာမဟုတ်ဘူးသင်တော်ရဲ့ဟမ်နေ့မိမမွေးဖို့ဖွားဖို့ဇေယိတ်ကိုငါပြောနေတာဟောအင်္ဂလန်ရှိတယ်လေဟုတ်ပြီတော့ဒီရပိုင်းတွင်းမှာလည်းအဆင်ပြေလို့ကြံဖန်ပါမယ်မင်းရလေဟိုလေလွန်လိုက်တာလွန်လိုက်တဲ့ကြံဖန်ပါမယ်မေဟင်ဘယ်နာကြောင့်တမင်းတိုင်းချက်ရင်တိုင်း20မီနော်
ငါသားလေးရဲ့ကြက်သားရင်နဲ့ထမင်းစားကျင်လို့လား။စားကျင်တာပေါ့မမေရဲ့။ကျောင်းမှာသားရဲ့တငယ်ချင်းရဲ့ဆိုကြက်သားရင်နဲ့ပဲထမင်းကြိုက်ထုတ်ပါ။တနေ့တိုင်းလည်းဂေါ်ပြီးကြော်ပြီးနဲ့ပဲစားနေရတာ။ဒါရရှက်လာပြီ။ပြပါသားရဲ့။နေ့ဖန်ကြရင်လေငါသားလေးကြောင်းသွားရင်ထမင်းကြိုက်ကိုမမေရဲ့ကြက်သားရင်နဲ့ထည့်ပေးလိုက်မယ်ဟုတ်ပြီလား။ဟုတ်။အေး။အမိုင်းမဟဲ့နေပြန်လာစောလိုက်လားဒါနဲ့နေပါနေဆိုင်ကဘယ်နှထားခဲ့ပြန်ပြီလေမဟကျွန်တော်အဖိုးတွေမေးမနေနဲ့เนาะကျွန်တော်အရက်တောက်ချင်တယ်ကျွန်တော်ကိုအရက်ဖို့ပေးအိုးနေဆိုင်ကလည်းနင်းနေတယ်ငါဒီမှာပက်ဆက်ပြန်တောင်းတယ်ဆိုတော့ငါလေဝေရွေးနဲ့ရှိနေမှနေသိနေလားဟဲ့အမတို့မိန်းမတွေကလေပစိပစကိုများလောကြီးတယ်ကျွန်တော်အရက်ဖို့ပေးမှသာပေးသားမှာမပေးပြန်နေတဲ့ဒီနားပေါက်ပေါက်ဖောက်ဖောက်အောင်မစုခတ်ပါပဲ။ဒီကောင်ဒါနဲ့နင်မလောက်လီမှလည်းပြော။ပေးရပေးကြည့်ရအောင်။အဲ့ဒါလေအကုန်ညီသွားတော့ငါတို့သားမိမှာဘာနဲ့သွားစားမှာတော့။အမ။နောက်ခါလာနောက်ခါစေ။နော်နောက်ကိစ္စကိုနောက်မှရှင်းမယ်။ခုတော့ကျွန်တော်အရက်သွားတော့လိုက်အောင်မယ်နော်။တောက်ဟေးတောက်တောက်။အဲ့ဒီအရက်တောက်ပြီးတင်သွားလဲအေးတာပဲ။မိသားစုအတွက်လည်းဘာမှအားမကိုအောင်ငါစိတ်တွေလည်းညစ်လာပြီ။မမေကိုအရဘူးပစာကိုင်းသွားတော့ဘလို့ကံကျတိုင်းနဲ့ထမင်းကမထိုက်ရတော့ဘူးပေါ့နော်အေးပေါ့သားရေတော်လေကျောင်းတော်လေးဖျားဝင်ဘူးလေပါလားอ๋อสันเล่เอ๋ยพะยาอฉิ่งตะตะเบบี้มะพูไหนมาบูงะตะมี้อ่ะเลยกုံหีเน่ซอไอ้มุกิสสะดิอารมณ์งาจีลงเนี่ยล่ะอ้าเรกูไม่ชื่อบาบูสันเล่เอ๋ยดาเน่เอ้ต้องจีอ่ะดอลิโอดอจ้องแม่กูเนาะอ๋อจ้องซอตะแม่กูงาแหนงออกลุกท่าดาโอ้ดิ้นอ่ะเล่ดิหลูมวยหลูดองเปียงจ่อรอชาจ้วยไหนเน่กาวบ่ห่อบูดออืมเปียวจิงเฮ้ๆๆดิซาหม่ามาจ้ะคนเดียวกันนี่พี่จิ๋มๆนะบายบาบาดิပြောနေจ้ะอ๋อมีอยู่แช่ท้อเนี่ยขึ้นมาบ่อ๋อโหวัดตุ๋ยเนี่ยยาวเนี่ยกองเลยบ่ฮล่ะถูกดิโดนเนี่ยนักลงต้องลงวาสนาบาดิอ๋อป่าล่ะบ่ไอ้ชินน่ะจ้ะยะซ้าชินน่ะจ้ะยะซ้าจ้ะยะซ้าแกยะป่าอ๋อโอ้เนี่ยละแค่ตะกองเลยอดว่าบ่ป่ะเลยอ๋อนี่ยาวเนี่ยหาวงาပြောနေดาเลยอ๋อไอ้หนูชินเปียวมาโดว่าเลยนักลงต้องลงยะရှင်းရှင်းပြောနေတာကိုဘယ်နဲ့ဟာတော့ကောက်မလေးရှင်ဘယ်လုံးကောက်တော့ဟိုကလန္နာကြဆိုတော့ဒီတစ်ပတ်ရှစ်လုံးကောက်နေတဲ့အတွက်ကျမတို့လေးရှစ်တလုံး off လိုက်တယ်။အော်ငါငါကြိုက်တာတော့အော်ကောက်လေးဟိုရှစ်ငါငါရှစ်အာအာလိုက်အာလိုက်ဘလားဘူးလေဘလားဘူးလေငါရဖို့လေဟုတ်ပြီငါကောငါရဖို့အေးအေးအေးဟိုအတော့လေးဒီရက်ကွက်တယ်မှာတကားမှမမြင်ဘူးနော်ဧည့်သည်ထင်တယ်အေးတောင်းရောက်ကမလေးသူသမီးရဲ့ရောက်တာရက်ပိုင်းမရှိသေးရဲ့အတော့ကလေချောလေချောခန့်လေခန့်လေနော်ပြီးတော့အတော့သမီးမိမွေးလေလေရုပ်ချင်းစင်တယ်သိလားအေးဒီကောင်မလေးကလေကြည့်တတ်မြင်တတ်တယ်တော့အမလေးဒါအသက်အရွယ်ကြီးလာတာလွန်ခဲ့တဲ့နှစ်30လောက်ကဆိုလို့ရှိရင်လေကြောက်ပတောင်းကဖေကံကောင်းရဲ့သမီးငွေမြိုင်ဆိုရင်လေကာလာသားတွေအားလုံးကလေတဲတဲလှုပ်တော့တဲတဲလှုပ်ရှုံနေရှုံနေအတော်ကြီးအခုတော့မလေးအတော်ကလုံးဝငယ်ကောင်မပြောက်သေးဘူးနော်အေးဒီကောင်မလေးဟာလေလူခဲခတ်တော်တယ်တော့တော်တော့ကိုတော်တယ်မညံ့ဘူးမညံ့ဘူးဟဲ့ကောင်လေးပြီးပလားပြီးပြီးတပီးရင်လည်းလို့တော့ရော့ဟာတခုကဲနေနေတော့တော်ကလေးနေဒီပဲဒီပဲတော့မလုပ်ဘူးဒီပဲမှတ်ထားအချွေးရမှတ်ထားတယ်ဒီเดี๋ยวโมยกาแฟเล็กตองเนาะชอบมากเลยตะมี่ชิดาตะมี่ตังเกินล่ะဟုတ်တယ်เมย์โหตะมู่ยังยောက်ล่ะတော့လीโมดอไอ้มาตะมู่ง้าနေอ่ะအဲ့တော့အပေါ်ရက်အောက်ထက်နေပြီးခင်းသွားကြာโอ้อีๆๆโหနာမည်လေးอ่ะโมတယ်ล่ะตะมี่โมตุษาပါอันดิโอ้อีๆๆๆโหตะมี่โหကြီးอ่ะล่ะလीโหတော်တော့ကိုဟိုစီးပွားရေးပြည်ပြည်လဲလဲရှိပုံရတယ်ตะมี้ละฉิงอ่ะตู้หลุกโลมาเว้ยแอนดี้เนี่ยโหหลอกတော့เลยยัดกั่วแท้มายัดใส่ขึ้นไปอ่ะอโจไปลูกล่ะไม่ติดอยู่แอนดี้เนี่ยอะคู่ตัวฉิงนี่ผิดละโอ้อ้าจ่าไล่ตาตะมี้เอ้ยอ้าจ่าไล่ตาโหตะโกลงแล้วเลยชวยเลยโหญ่อနေราเว้ยโอ้ตะมี้โหยัดใส่ขึ้นน่ะเลยอเนี่ยซ้ออ่อนเหมียล่ะตะมี้ညက်လိုက်တာတော့ပြောမနေနဲ့အန်တီတပေါင်းကြီးလို့တပေါင်းမြတ်တယ်ဆိုဒီအရက်ရောင်နဲ့လှုပ်ပဲရှိဟဲ့ဟိုလေးကောင်းလိုက်တာကောင်းလိုက်တာ
ไม่ได้เอาเนี่ยเลยกุ้ยตองนี่อ่ะยืนได้ไหมเนาะกุ้ยมีตัวเล็กไปมาเลยไปมีตัวเล็กพี่มาปอเดี๋ยวหายาเปลี่ยนนี่ด่าเลยจ้าลูกเชียนเลยเดี๋ยวอายุเนี่ยตัวเย่ไปจำมาตอกไม่ไม่ใช่มาปอกุ้ยตองอ๋อไม่เปลี่ยวมาเลยอ๋อมีมวยเงาเปลี่ยนหรือเปลี่ยนเนี่ยมาไม่เป็นแต่ไงเจ้าเชียนจีจ้าเปล่ามวยตัวจ้าปอปอว่าเปลี่ยนเนี่ยยี่ลูกเลี้ยงยาเลยแต่เนี่ยจะใช้เล่นนี้สักเปลี่ยนเนี่ยจ้า ฮะไม่เอาเลยเปล่ามวยเชี่ยมากูตาตุ้มีเอาเลยมวยเชี่ยมีชัวร์มาไม่เอามาเนี่ยมีอะไรเอาไหมงามวยเชี่ยมีชัวร์เปล่าเราพ่อผู้เลยกูตาตุ้มีเดียวเลยเส้นสีบีเนี่ยเราไม่เจอเราเปล่าเนี่ยจ้าทีแม่ตั้งเนี่ยลงเนี่ยลงมาปั๊บสั่นเลยตะต้าวมวยเนี่ยดีใส่เอาเปล่าฮะยังไงเขาจะเลยมวยเปล่าเราไม่เจ้าอยู่ละตะต้าวยังยัง ตะต้องเมียเด้อเด้อพ่อยามแม่เลยยะใส่โอ้ไม่เอาเลยเปล่าพ่อยามไม่ใจเด้อลูกดิบ่ควรจะมาอุ้มเมียเอตาพ่อยางาผู้ซอยพะยองมาตีผู้ตองอะท่อมาแต่เนดีญาเนดีใส่เอาเผ่าตามเอโอเคอ่า Stop.
ရသမီးရောဆုံးနေပြီမင်္ဂလာပါဗျာကဲမင်္ဂလာပါဗျာမင်္ဂလာပါဆရာရဲ့အိမ်တော်ကိုမတန်းလေးခွာရတယ်မှာအခဲကြတော့ညီမသွားယူပြီးအိမ်တကားခွင်ထားဟုတ်တယ်တငယ်ချင်းတယောက်နေမကောင်းသလိုတရင်သွားမိတာအပြန်နောက်ကြမယ်ထင်တာနဲ့သူ့စီမှာတော့အခဲတာထင်းတဲ့အတိုင်းပဲကွာကားတွေပိတ်ပြီးတော့နောက်ကြသွားတာဆရာကြီးလေးကပါအာကဲကျေးဇူးပါသမီးရဲ့ငါသမီးကတိတက်လိုက်တယ်ကြည့်ရဆရာမရှိရနဲ့သူတို့အားလုံးညီမဆရာကြီးလို့ပြောစကြက်ခိုင်းထားလိုက်တယ်ကောင်းတာပါညီမရဲ့ငါညီမလည်းဘွေးရပညာရတယောက်ပဲကိုတပည့်ရဲ့ပညာရေးအတွက်ငါညီမတက်နိုင်တယ်ဘာသာကုညီပေါ့နော်ဟုတ်ကဲ့ပါဆရာအေးချက်ွက်ထဲကကလေးတွေဗတ်ဆောင်ပညာရေးဖွံ့ဖြိုးတိုးတက်ဖို့ဆိုတာကိုလူတူတယောက်ကောင်းလည်းအစင်မပြေနိုင်ဘူးလေအဲ့ဒါကြောင့်ကလေးမိဘကြီးတယောက်ချင်းစီကိုကိုဘကအမြင်နဲ့ဖွံ့ဖြိုးပြီးတော့ဆွေးနွေးရဟုတ်တာပါဆရာရဲ့အော်တာနဲ့မြမနှစ်လေးကတရင်တစ်ခုကြားလာရဲ့ဆရာကိုရေးတောင်းလို့ရဲ့စာရေးကိရိယာဆိုင်ပိတ်တော့မယ်တဲ့တော့ဘာလို့ပိတ်မြမလည်းအဲ့ဒါကိုသိချာမသိဘူးဆရာရဲ့ကိုရေးတောင်းကအရက်ဆိုင်ဖွင့်မှာတဲ့ဟမ်အရက်ဆိုင်ဖွင့်မှာဟုတ်လို့လားတမီဟုတ်တယ်ဆရာတမီဥပ္ပလေးပြောခလေးရစားတဲ့အိမ်နားမှာဒီလိုအရက်ဆိုင်ခင်တာတော့မကောင်းဘူးထင်တယ်လို့ဆရာဆရာအိမ်ဆောင်ဘယ်လိုကြမလဲကိုလည်းအဲ့ဒါပဲစဉ်းစားနေတာရက်ွက်ထဲမှာဒီလိုစာရေးကိရိယာဆိုင်တစ်ဆိုင်လောက်ရှိလို့ကိုတို့တော့အဆင်ပြေနေတာလေဒါပေမဲ့သူတို့မိသားစုရဲ့စီးပွားရေးဆိုတော့လေကိုတို့ဝင်ဆွတ်ဖတ်လို့မကောင်းနဲ့သူလေဘာပဲဖြစ်ဖြစ်ကွာကိုတို့ဘက်ကတတ်နိုင်တယ်လို့ညှိနေနေလို့ရပါမယ်ဆရာမလို့ရသေးတဲ့စာရေးတမီးလုပ်ပေးပါဦးအော်အေးတမီးဆရာပြင်ဆက်ပြမယ်နော်ခင်ဗျားတို့စားကြပါဦးOh, damn, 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 damn,
ถ้าอยู่หมอโอ้กูยต้องรู้บ่ล่ะบ่าอยู่เลยไส้มาอสงชื่อเนาะใจตาตาเปียวเมบ่าเมียเอาไว้กันสิดีเลยกูอืมบ่ามาไว้เสียไม่ใช่บ่อมีลูกโกเลยซีบีเจ๋วเว้บ่อ่ะเย็นจี้เด้มาตันนูรู้สายอ่ะเล็ดติดาเลยจะจะกองตัวอ่ะแค่ด้วยนี่แหมแกด่าซ้ํามาบ่ามาไว้เสียไม่ใช่บ่อ ไอ้จูจูไอ้หมีมามองเอ้ตองยောက်เข้ามาหอดแต่ดอลิซาเบ้ตุ่นน่ะเมียดองเงินย้ายเนี่ยกูโกเอ้ตองหนูนี่สายกิริยาสันนี่ผุบไปอย่าใส่เตเลยกันแล้วตู้จองบ่บ่เปล่าจิมาจิมาหยอกจ้าสุลิตะนี่ตะนี่อย่าผู้ช่าพี่รอดีน้องสันว่าตลอดไปนี่ล่ะไอ้บ่าเอ้เซียงซ่าเลยเซียงซ่าล่ะบ่ถ้าบิ่มแม้ไอ้หลูอย่าตีตาย้องซ่าอ่ะรอไม่ก้าวมาเว้ย มีจุดว่าเลยงั้นไปเต้นตีตัวไปสิอะไรเลยไม่รู้ตัดตลอดลงมาสาวดอลลี่สิเบ้แกไปสอสีตัวนี้เดินไปว่าอะไรมาเข้ามาอากูตัวนี้งั้นกูเต้นอุ้งอิงไปกูตัวอะไรมันยี่สิบสามจีท่าไรกูเต้นอุ้งไม่มาไปเปลี่ยนไปหมดแล้วเฮาเดย์เฮาเดย์นี่เรียงเข้ามาละงั้นมาตัวไปหรืออ่านาหรืกูตัวอะไรอุ้งตีละมาตัวใส่จ้าใส่จ้า ฮัลโหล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 ฮัลโห
ဆုံးတန်နေရတယ်ဒီလိုဟာမျိုးတွေကိုငါအကျွေးရောက်ရင်ငါတစ်ခိုင်လုံးပြုတ်သွားမှာပေါ့မယူဘူးကြောက်ကြောက်မင်းမွေနေနေပြောကြာတော့ဆိုင်ကအရက်သာတောက်တော့မာနကိုခေါ်ဝါချမဲ့ပေါ့ကဲအာပြောအဲ့ဒါဦးနဲ့တံကိုတူရဲ့အရက်ကြောက်လုံးနေတာဟိုအောင်အရှုပ်ရှင်းကဲအိမ်မှာဆိုင်ဥပီအပေါ်ပြီးတဲ့ဒါခိုးလာတာမဟုတ်ဘူးတမင်တကာပြောင်းယူလာတာမိကျူစီရအင်းပတ်စားမပီးလို့အဲ့ဒါခိုးလာတာပဲပေါ့မလို့ရအောင်ဆိုဈေးတစ်လုံးယူဈေးတော့မတော့ဘူးဒေါ်ဝင်ရတယ်ကျွန်တော်တန်ဟိုကဈေးတဲ့နှစ်ခါသုံးသားလောက်ဘာနှစ်ခါသုံးသားလဲမဟိုးတွေကသုံးထားတာကြည့်ပါဦးဟမ်ယူမတော့ချိန်မယူနဲ့သွားပေါ့ယူပါရရရနေဦးလေယူပါဟဲ့ဓာယူလို့မရဘူးဟိုဟာယူပြီးရောဗျာပြီးရောတော့ရင်ပြီးတာပဲအဲ့တော့အမီးတော့လက်ဆောင်ပေးနော်ဩအထုံးတက်နေသေးတယ်ဒီတော့ဒီတော့ဟေးခရမ်းပြလောက်လဲမင်းတောက်နေကြပဲလေကွာ2000 2000ဟောမင်းတို့ဆရာလေကွာဈေးကြီးလိုက်တာဟောဈေးလေးပါလေရှော့ပြီးတော့ငါဘယ်လောက်ရှော့ပြီးရပါဟို1800ပဲထားပါကွာနော်တခြားဆိုင်တွေမှာလည်းငါ1800နဲ့ပဲတောင်းတယ်။ကဲအဲ့ဒါဆိုလည်း1800နဲ့ပဲယူကွာလေ။ဟဲ့ဘာလို့1800နဲ့ပေးရမှာတော့2000ရောင်းတဲ့ကိစ္စဟော။အမေရဲ့1800နဲ့ရောင်းရင်တော့ကျွန်တော်6000မြတ်ပါသေးတယ်။အိုးမြတ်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 ဒီထက်ပိုမြတ်ချင်လို့ရောင်းနေတာလေ။ဟုတ်ပါတော့။စစ်တို့ဘာလာပြီးဈေးစင်နေတာလဲ။ဒီပလင်းတစ်လုံးက2000ရောင်းတာလေ။နေတော့ချင်ရင်တော့မတော့ချင်ရင်နေပေါ့ဟဲ့။ဘယ်လဲဗျာ။ကျွန်တော်တဲကွက်သားတဲ့ဆိုင်မှာမှုလို့ကျွန်တော်လာအားပေးတာလေ။တခြားဆိုင်တွေမှာဆိုသူ့ထောင်ဈေးသက်သာသေးတယ်။ဈေးတားတာမှာတောက်နေဘာလို့ဒီဆိုင်လာတောက်နေသေးလဲငါဆိုင်ရမှာဆိုင်မုတ်တတ်ထားတယ်ဖက်ကြည့်တာနင်းနင်းနောက်မှာဖက်ကြည့်လိုက်စားဖက်ကြည့်လိုက်စားဟောအာတခုံးစားနေတခုံးပဲပြောတာနော်2000သုံး2000ပဲမပြင်ဘူးကဲချစ်တို့ဒါဆင့်မနေနဲ့ဈေးစစ်လို့မရဘူးတဲ့နော်အဲ့တော့မင်းတောက်မလားမတောက်လားဘာလို့မလဲပြောဟောဒီလိုပါကွာငါမှပတ်စံ1800ပဲပါတာကွာဟိုမနေ့ကကြာငါ200လာပေးမယ်လေနော်ငါအမီးလေးတော့အလကားကြည့်လိုက်နော်ရှုပ်ရှုပ်ရှက်ရှက်2000တော့အပြည့်မပါဘူးချစ်တို့ဟင်ဝင်းမြိုင်တို့ကတော့လေရင်ပတ်လေဖြတ်တဲ့ထဲမှာငါမပါဘူးနော်ငါမပါဘူးဟောဟောဟောပါဘူးတော်လေးအဲ့ဒါဆိုလို့ရှိရင်လေ
ကျွန်တော်အကျွေးနေရာနဲ့ပေါင်းပြီးသားမှတ်ထားလိုက်ပါနော်နော်ပြီးရောပြီးရောပြီးပါမီးသားမှလည်းပြောပေါင်းမှန်စားဒါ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 လေးဘယ်ကြက်ကြက်တော့ကြက်ကောင်းအေးမင်းပါရင်ထဲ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 အမေထောင်ရှိရဂျူရီမင်းပါနော်နေရာလဲလို့တယ်အမီပိုးလဲလို့တယ်နော်မှတ်ထားနော်အရသမားရင်းနဲ့ပြောဆိုဆက်ဆံနေရကြားလို့စိတ်ပြက်လာဖြစ်နိုင်ဆိုင်ဟိုးမထွက်ချင်တော့လားမိမပြောရလဲမှန်ပါတယ်ငါလည်းမင်းမျိုးကြောက်လို့တောင်မပြောရတာအဲ့ဒီရက်ဆိုင်ဖွင့်ရတော့ငါလုံးဝသဘောမကျဘူးဘေးအိမ်ကဆရာလေးကိုကန်ထိုးတော့အားနာလာပြီဆရာလေးကခလေးတွေအတွက်တပင်တပန်းနဲ့ပညာဌာနပြုနေတဲ့အချိန်မှာကိုရောအဲ့လိုကိုစီဝါတစ်ခုလေးကြည့်ပြီးအလုပ်လုပ်တလို့ဖြစ်နေတော့ကျွန်တော်လက်ပြမတန်ဘူးမိမိတော့မပြောလို့တော့ရမှာမဟုတ်ဘူးငါလည်းမပြောရဘူးဟိုအဲ့တော့မိမပဲတပြေးပြေးနားဝင်အောင်ပြောပေါ့နော်အမေအကြောင်းလည်းယောက်ျားသိရတဲ့အတိုင်းပဲသူလုပ်ချင်တာကဆိုရင်ဖြစ်အောင်လုပ်တာအစိုးပြောပြောအကောင်ပြောပြောဘာမှလက်ခံတာမဟုတ်ဘူး။ဟိုလခုအဲ့ကိစ္စကပဲစိတ်ညံ့တာ။ကြောင်မိမရဲ့အဲ့ဒီစိတ်ညစ်စရာတွေတွေးမှုနေရော။လောကကြီးမှာနေရတာမပြောဘူးဆိုရင်တော့ငါတို့ဒီပြောအောင်တော့နေရမှာပေါ့။ဒါမှလည်းလူပြည့်ရကျွတ်နေမှာ။အစိုးရအကောင်အရှုံးတွေကအများကြီးလူပဲတွေးလိုက်ပါမိမရဲ့။နော်အော်ဒီပြန်ရအောင်။ဆိုင်တော့ကလည်းချူကြီးတစ်ပါးဝင်ဝင်အောင်မယ်။နော်။ချူကြီးလား။အေးမီ။ညအဝတ်စားပဲနှစ်စုံပါတော့။ဦးအားလုံးမအောင်ရှစ်စုံတော့တော့ပါတယ်ကြီးကြီး။ရှစ်စုံ။အေးအဲ့ဒီရှစ်စုံနှစ်ပါအောင်ဝင်တော့ငါတို့ကအဝတ်စားတော့ထပ်မစင်နိုင်ဘူး။ဟုတ်လား။ဒီခါလေးရှင်းအောင်ပြောထားတာနော်။အေး။အမေရောက်နေပြီလားမလေးအခုပဲရောက်တာသမီးရဲ့အေးရှိပါဦးကျူကြီးဖားဖားတော်ဖြစ်နေပြီမမတို့ရောမှာတော့သမီးကခလေးလေးမမလေးသမီးရဲ့ခိုင်းစားလို့ရတဲ့အရွယ်မလို့အမေကခေါ်လိုက်တာပေါ့ကဲအမေသမီးစားပြီလားမကြောက်ကြော်ပြီမယ်မိမွေအော်တော်တော်ကိုလောကိုလောက်တယ်နော်နောက်ခွေးမှာရှိတာနဲ့စားပါစေပေါ့ဘာလို့အကျဉ်းလုံးနေတာတော့မိမွေအမေကဒီဇိုင်းမမဟုတ်တာကိုကြီးတောင်းရင်ညီမဝမ်းခွဲလေအမေအဲ့တော့တမီးရဲ့ညီမပဲပေါ့ဟဲ့အမလေးဆွေမျိုးကဆွေမျိုးပဲလေလူဆိုတာလေမျက်နှာသာပေးရင်ရောက်တတ်တယ်အခုတည်းကဖိထားကမှပုံကြတော့မပေါ့ညီကလေခက်တာပဲညောက်ကြရောအိတ်တုံးလားမထားသေးဘူးလားဟမ်ထထပြီးအမေထပြီးဟိုဆုံးမကပ်ပြီးဖျားရှိကုန်လေမလေအေးတောင်းတော့ကတော့လေဖျားဖြစ်မဲ့အုံနီခဲပဲဟဲ့အုံနီခဲပဲအာအာရှိဆိုင်တော့မခင်းဘူးဖျားပဲဖင်မှုတော့ထောင်ပြီးရှခိုးနေအမေဘာလို့ရှုပ်ပြောတာငရေတော့ကြီးကုန်တော့မှာအမေဘာလို့ဖြစ်နေတာလဲပြောပါခိုင်းနေတာသမီးလှုပ်ပေးမယ်ကဲမလှုပ်ချင်ပါဘူးညီကဘိုက်ကြီးတပြဲပြဲနဲ့အေးဇနီးကညာမရလိမ့်မှာလှုပ်မနေစားမှာနဲ့အေးမီညီဝယ်စားတော့ကိုနောက်ဝေးမှာတော့ထားနော်အပီးရင်လာခဲ့တော့ငါခိုင်းကြရှိတယ်ဘယ်သွားနိုင်စေဝင်မတော့ငငယ်လေးကလေစောင်းနဲ့ဖွဲပြလေးနဲ့ကြိတ်ပြီးတိုက်လာခဲ့တာလေမိသွေးခဲလေးနဲ့တော့တိုက်သေးတယ်လေအေးညီကလေသွားနိုင်စေကိုလေပတ်ဆံအကုန်ကြခံပြီးဝဲစရာလားမေရဲ့အဲ့သွားနိုင်စေတကူးလေးနဲ့လေကျွန်တော်တို့မွေးမတော့ပါဘူးဗျာမိမလားဝဲရဲ့အေးတောင်မမွေးပေမဲ့လေအဲ့လိုအတော်အထွာလေးတွေစုရင်လေဟော်ဒီလိုရွှေရတယ်မသိသလားသိပါတယ်မေရဲ့သိပါတယ်ဟုတ်ကိုကြီးတောင်းလို့ပါလားဘာလို့ကျင်းလို့လဲစောရည်စီဝင်လို့ဒီစားတခုပဲအဲအဲအဲဟုတ်ကြည့်ဘလောက်လဲအော်ငါလာနိုင်နော်
อมะม่วยใหญ่โนบาล่ะเบี้ยแลล่ะจ๋าล่ะเลอ๋อเบี้ยแลล่ะล่ะเลยสวยชื่อซันยะเปลี่ยนล่ะล่ะเลทีมาจิบ่าวตามีเหนียวละกอกเนยันซีซวยโจตะโกงซีทีมาเลทีมาทีมาဟုတ်ပါမောင်ဝင်မြန်ပြောမှာပဲတာမင်းเนี่ยစလုံးကိုကြည့်မိတော့တယ်တကူလို့ဝင်းဝါเนี่ยပဲလှလိုက်တာဟဲ့အော်ဝင်းဝါပြီးလှမှာပေါ့ဒါလေ16ပဲရည်ပြည့်လေ16ပဲရည်ပြည့်ငွေမြိုင်တော့อ่ะတော့လေမလုံးချင်ဘူးဆိုတော့ရှင်အရှင်းပဲလုံးရင်တော့လေ16ပဲအရင်အပြည့်မှာလောက်တာကြည့်ပါလားဝင်းဝါပြီးတော့မောင်မြိုင်ဟင်ဒါနဲ့ရွှေစည်းကဘယ်လောက်လဲရွှေစည်းอ่ะအဲ7သိန်းကျော်တယ်လေအော်ရွှေစည်း तू ဟာ तू တက်ချင်တက်ကြားချင်ကြကိုလုံးမဟုတ်ဘူးလေကွာတော့စုမိစောင်းမိဖို့ပဲအရေးကြီးတာလေအော်ရွှေစည်းတက်လဲဝင်ရမှာပဲစုရမှာပဲဝင်ရမှာပဲမလီမငွေမြတ်ရဲ့ကျမဖြစ်အားကြလိုက်တာအရင်ပဲအဲ့ဒီငွေမြတ်ဟိုကိုအေးတောင်းယူရောမလုပ်ဘူးလားအော်အော်အမေရငါ့ကိုဟိုလက်စုံမောင်ငွေလေးလုပ်ပေးမယ်လို့တော့ပြောတာပဲဟိုဒါမဲ့ရွှေပြည်ဘူးတယ်လေငါဝါငါပါပါဘူးဟာငါမမကြိုက်တာ။အော်ကိုကြီးတောင်းရတယ်ပစ္စည်းတင်ခါလူတင်ခါပါတော့။တင်ကိုနောက်ပါဆိုကုတော့ပဲရှင်။တခြားဘာပစ္စည်းမှပါတာမဟုတ်ဘူး။မိကျူရှင်။ရှင်မနေနဲ့လေ။ညဘာစကားပြောတာလဲ။ညစကားကိုစင်စင်ကြင်ကြင်ပြောစားမှာ။သူများဝင့်နိုင်စားနိုင်တာကိုမနာလို့ဖြစ်ပြီးပြောမနေစားမှာနဲ့။စိတ်မဆိုးပါနဲ့ဒေါ်လေးငွေမြိုင်မိချူကလေးဘာတဘောမျိုးနဲ့မှပြောတာမဟုတ်ဘူးနော်ဟုတ်တယ်နော်စိတ်မဆိုးပါနဲ့ဒေါ်လေးငွေမြိုင်ရဲ့မိချူကဘာတဘောမျိုးနဲ့ပြောတာမဟုတ်ပါဘူးဟုတ်လားမလေးငွေမြိုင်ရလေလူတွေအကြောင်းကိုကောင်းကောင်းသိတယ်လူတွေကလေကိုမဝင်နိုင်မစားနိုင်နိုင်သူများတကာကိုမနာလို့စိတ်နဲ့ပြောနေတာအဲ့လိုအောက်တန်းကြတဲ့ပါဇက်ပေါက်တွေကိုလေကောက်ရိုးနဲ့ကိုဆိုးဆိုးပြီးပိတ်ချင်တာဩတုံတုံဟာရောအာညရှာမရှင်စားမနဲ့ငါ့ကိုဆရာမလုံစားမနဲ့ဒီမဲ့ဒီလိုနေရာမျိုးကိုလေငါလိုကောင်မလေရက်ချင်လို့ရက်နေတယ်များမှတ်နေသလားဟမ်ကဲကဲကဲပါတော်လေးဆိုရယ်ကျွန်တော်ပြောင်းတော့မယ်နော်အေးတောင်ခမညာနေအရင်မရှင်စားမနဲ့ဟုတ်ကဲ့ဟုတ်ကဲ့ပါရှာကိုရှင်တယ်လာသွားမယ်လာမိကြီးဒီကြီးကလည်းညီပဲမစီမဆိုင်စကားတွေဘာဖြစ်ပြောရတာလဲအိုးမှားတဲ့ခါလဲမှားမှာပေါ့တော်လေးကလည်းยีมาละมังွေใหญ่โลแม้มาเมียวโตมาดะล่ะมังွေใหญ่โลแม้มาเมียวอ่ะดิยีโออเซ้งไล่วาซาเป็ดเลยนะติล่ะตั้วอะแท้โหตั้วไปเจ๊อูจิตาตั้วอยู่ล่ะแกฮ้อๆฮะปุ๋มดิไม่จ่องไม่ย่นเนาะมังွေใหญ่โลโลว่าไม่จีนะบูกว่าเอซอจีพี่อาจารย์ไม่ซี้แห่หามาอีงွေติเมน่ะแล้วโหจีนะหามาอีကွာတင်ငယ်ကိုဂျိုးကမဲ့ဟာပါ ਈ အော်တပင်းနေရင်နေရနွယ်လေးပါလားကိုချစ်တို့ရှင်မူးနေပြီနော်ကိုလန်းကိုသွားအော်နွယ်လေးရယ်ကိုကြီးချစ်တို့လေအဲ့လိုမျက်မှန်သိတက်ပြီးမကြည့်ပါနဲ့လားကွာကိုကြီးလေနွယ်လေးညိုညင်မမကန်လာနိုင်လို့ပါကိုချစ်တို့ရှင်ဘလို့ဖြစ်နေရလဲနွယ်လေးရယ်ကွာကိုရဲ့အသက်ကအရန်လူတာဟိုမင်းလေးလွယ်စကားနဲ့ကိုကြီးဘလို့မမခံရနိုင်ဘူးတိလာဟောကိုချစ်တို့ကျွန်မစိတ်တူလာပြီနော်ရှင့်ကိုကိုလန်းကိုသွားလို့ပြောနေအော်နွယ်လေးရလေနွယ်လေးကိုလေကိုချစ်တို့အရန်ချစ်တာနွယ်လေးရလေကိုချစ်တို့ချစ်တယ်မလားဟမ်ချစ်တို့ရှင်မမယိုင်းနေနော်ကျွန်မရှင့်ကိုအုပ်ချုပ်ရေးမှုနဲ့သွားတိုင်မှာနော်နွယ်လေးရလေမဖြစ်နဲ့ဒီမှာလေကိုချစ်တို့မူမူယူနဲ့ခိုင်းလာပြောနေတယ်မသိဘူးဒီလိုပါဆရာရဲ့ဟိုကြီးလေးရတယ်ဒီနေ့ကကန္နာချက်တွေကိုအန်ကဟာရှင်စရာကြီးအခုတော့အန်ကြလိုက်မှာပဲရင်ထဲမှာပေါ့သွားတယ်ပြောစရာဟဲ့လေဆက်မူးနေအေးစေးပြန်တော့ဗျာဒီမှာအိမ်ပြန်မှာမဟုတ်လားဟုတ်ကဲ့ဆရာကွန်လိုက်ပို့ပြီမယ်ဟာချစ်တော်ဆိုတဲ့ကောင်ကလေယင်းနေကကန်သားရက်တွေကိုအဲ့လိုအန်ကြပလိုက်တာဆရာဆရာသမီးရောက်ပါပြီ။အော်အေးအေးအဖေါ်တက်ပြီးဆောင်နေဆရာဝေးချော်ပြီးလာခဲ့မယ်နော်来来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 
ลาบ้าไม่ไหวยามาลีเสียตัวก้าวมาเลยไม่จับมันสามตาเป็นเนสตาเตียนลูกยาลุนันยามาลีเลยตัวจางยามาลีเสียมันมาอุจจารนิ่มเลยสามตาลูกสาเตียนอะไรมาไหวสาตามาเอาไปสาเตียนมุลุร้อมเลยยามาลีพี่วันมันเลยเนาะมาโอ้พ่อมาเสียวุ้ยชนี่ละพี่อาจะมียากพี่อ๋ออินดี้ตอนนี้ตัวเป็นยังมันล่ะเขาเป็นเสียตุ้นแม่มาเอมีแหละอู้เอต้าวเนี่ยบ้านวันกว่าเลยย้อมหลาจะแบบไปฉีดเลยไปไปไปตุ้นมียาไปเดินยาวว้าตุ้นมียาสามารถจะเป่าเสียเสียมาเอมีอะไรตุ้นมีอุตส่าห์เตียนเราด้วยเบียร์ซาเตียนเจนรู้แหละอาจจะตุ้นมีขอลาเสียมาเอ็มอยู่ซาเต้ไปบ้างนะเต็มไม่มาบอกตะมีเอ๋เต็มไม่ยามาบอกจานเนี่ยตะมีอะมันได้ที่ซาเต้ไปบ้างเลยจานที่เราตะบูบาลเสียตะมีจ้องแต่นี่ตรงอภิญญาส่งมาแล้วตะมีจ้องถอดเลยอะไรไอ้จานนู้นอะซาเลยวะตะมีมันมีดีละมันมีหรอเสียโหเสียซาเต้ไม่ได้สุดโหสิเนาะตะมีติชาจุยาบามั้ยเต็มไม่มาบอกตะมีเอ๋เต็มไม่ยามาบอกโจ้ดาเราอกองตัวมาหุบล่ะแล้วเนี่ยตะมี้เสียซิมาซาละเต็มมากูไม่ต้องนึกไม่ทันติดไม่ติดหูเสียตะมี้ดีโหล่ะจี้จี้รู้ติดว่ารู้สิตะมี้โหสู่มาอะเจ้ามูตะมี้โค้ปิ๊อละล่ะบาเสียเอ้ยปิ๊อปิ๊อแกตั้วพอตะเสียปิ๊อไล่ล่ะแกมั้ยเนาะอ๋อเสียติติเลียคร้านนี่นอกก็ไล่ล่ะแกแม่เด้หึตะมี้ติติเลียอลุชုံนี่บ่ล่ะฮะเสียซาบ่งะปี้ตึก้าวหน้าบ่กว่าเสียงบี้ซื่อๆยังใจ๋ดาติติเลียล่ะเสียอใจ๋ดิซุยังตีดาโหเสียทําเม้นซ้าโลกาวน่ะจัดตอมันดิปยกทาเอ้ยบ่าเอ้ยบ่าหุบบ่าแกตั้วอปอดอดเนาะเสียปิ่นไล่ล่ะแกมั้ยเนาะเอมี่นี่หรองาอะคูตะลอจิจินี่เด๋เนาะนี่โหบ่ไอ้เองก็ตั้วไปดอบ่าดิตั้วลงเนี่ยงาบ่ยอซะฮะโหตึ้งรู้แหละตั้วซอจริงๆคลีฤเนี่ยตั้วซอล่ะญีอยวยคลีอยวยล่ะหึคลีฤเนี่ยซออ่ะสกาวยุติยุคตาชื่ออ๋องเปาะซะมางวยใหญ่เนาะงะต้องบ่ฮู้หึเมยเอ้ตูละตะนี่กูตะนี่กะไอ้ลูกดิยอสายลูกดิยอตึ้งยุ้งมีลูกนี่ล่ะเว้ยตูอ่ะแต่เฉยนี้มาเนาะนี้จะโนนี้บ่สิเมยเอ้ตองนี่วินมาป่าซ้ํามาเน่ง่าจองติเด้เนาะเอมี่เอมี่นี่โหบะเองก็ตั้วพี่บาตั้วหลุดตาเลยง่าอ่ําๆเจาะซะอ่ําๆเจาะซะมาแล้วเจาะมาจริงๆโอ้เลยเอมี่เจาะเลยปัญญาราชีพิชิญโหซาตั้วเต็มอ๋อปัญญาราชีพิชิญโหโลกอีมาเลยปัญญาตัดผู้ไม่รู้ปัสสันชีพโหเวโหลดาเนาะดิขิจี้แท้มาเลยปัสสันชีได้หลูเนี่ยปัญญาตัดได้หลูเนี่ยอารมณ์ละญูโทပြီးတော့ခိုင်းစားနေတာငါအတွက်ကတော့လေပတ်ဆံအဓိကပဲအဲ့လိုဒီဦးဇန်တော်လည်းပြောပါနေမိရဲ့လောကမှာလူရဲလို့ဖြစ်လာရင်ငွေဆိုတာအရေးကြီးသလိုပညာဆိုတာလည်းသူ့အနေနဲ့သူအရေးကြီးတာအေးတောင်ရှားဝင်းရှေးပြန်ပြီငါအေးမီကိုဆုံးမနေတာနင်ဘာလို့ကာစီကာစီလုပ်နေတာလဲတော်ဘုန်းကြောင့်တည်ရမှာဘာမှဆက်မဆက်ပါဘူးအေးမီညို့ငါဒီတစ်ခါတော့ခွင်းလွှတ်လိုက်မယ်နော်နောက်တစ်ခါဆိုရင်လေငါရဲ့ဟော်ဒီလက်ဝါးလေအကြောင်းသုံးပါမရွေးဘူးနော်ညီစမ်းကျင်စမ်းကြည့်လိုက်လေဟမ်ချက်ချက်တရီထားအားမစီကောင်းဖြစ်နေတော့တုတ်ရရသွားတော့ลานี่เหรอลาบ่อ้ายจอกตะมี้เสียตีลิโอคณะคณะเมนี่ดาเฮ้เสียกันทั่วตีลิโอเมเด้ถามนี่แหละเปียเปียอืมเจ้าเสียเฉยม้งหล่อช่วยมาบ่อืมตู่ยี้จิงงวยลาหญิ่นนี่เปียมิแก้บาช่วยบ่าเม
ာပြောလဲတာပြောပြတီလေးကတီးချင်လဲပေါ့အော်ငါနဲ့နော်တီးချင်လို့မေးပါရဲ့ဆိုတာမှရွှေမင်းသမီးကဈေးကြိုက်နေပြန်ပြောပြပါမယ်ကို့တော်ပဲဥစ္စာပြောပြပါဆရာလေဒီပါပြလဲဆက်ပြောလေတီလေးကိုတီလေးကိုပါပြလဲပြောပါဟောတပည့်လည်းအလုံးမလုံးပါနဲ့တီလေးတီးချင်တော့ပြောပြနော်တီလေးကိုပြောပြနော်ဆရာလေတီလေးကိုတီလေးကိုပါပြလဲแล้วซะมีซะเปียวเปียวมองติลิติชนเปียวใจโหลเด้เฮ้เสียติลิโหใจโหลเสียเปียวอ่ะตะเกเนาะหุบติวเลยตะมี้เชนน่ะเปียวอ๋อติกอมมาเลียแหละบาริชอกกวนหน่อยเลยติลิเสียตัวไหนเหี่ยวซ้ายอยู่บาเปียวเนี่ยเมเมมามิจูมิแน่ฉิดาเลยฮะฮะဘလို့သွားမိနေတာတော့မမိမောင်ကချစ်လို့ယူထားတာပေါ့ကွာမင်းอ่ะအမှန်တိုင်းပြောရင်တော့ကွာမင်းမမိကျူရလေမင်းကိုချစ်တာမဟုတ်ဘူးဟာငါ့ကိုချစ်တာမသိလားဘာပြောတယ်ခွေးပါလားဟာဟဲ့ဦးနေဟာဟဲ့ဦးနေရစမ်းရမင်းနဲ့ပါဆိုင်လို့မင်းကပါလာပြောနေဟာဘာလို့မဆိုင်မလဲဒါငါ့ဆိုင်ကွာမင်းတို့ပြေးချင်းနေချင်းနေတော့ပြေးသွားအဖြစ်တယ်ကွာမင်းကတက်တည်းရှိရင်လာခဲ့လားဟာตุนน่ะอบอชิ้นผิดอ่ะหมอบอกดังแม้นอกกูတော့โหฉ่อไล่มาတော့ก็รู้ไซส์เนาะใส่จ้ะครับโอเคโอเคป่ะเสียโอเคป่ะเสียต่อดีดอกบ่ตะมี้เลยพี่ฮะตะจ้ามาเลยอเมพี่ใส่ปูแล้วย่ะล่ะเดี๋ยวตะมี้ถ่าเลยจ้ะไปนะพี่พี่ค่ะพี่พี่ตะมี้พี่พี่ค่ะมาพันน่ะจะจอกๆเลยพี่โหเสี่ยงวงอ่ะเสียทุบไปไหนเลยอภิตัดตาออกมาพี่ก็ไปพี่นะพี่ตาเนี่ยตะมี้อ่ะลูนาเนี่ยบ่าดอกถ้าตนอภิว่าโหตัวเราเอาเจ็ดดิพี่ตอกเลยดาดิโลผิดตัวดาตูตูเมียบอกดาတော့ရဲ့ចောင်းចောင်းလာเสียရဲ့အဖေကိုပြောင်းကိုပေးပါနော်ဆရာနော်လာလူနာထဲဆောက်ပါလာပြီလာပြီမင်းမောင်ကနေမှာမပြပေးသေးရင်ငါ့ကိုလာပါလေဟာဘာမှမရှိဘူးသူဖေဘယ်ရလဲလာပါဖေလာပါလာပါဖေကြောက်ပါနဲ့ခမလေအရက်ဆိုတာလေတောက်တန်ရင်စေမတောက်တန်ရင်ဘေးတဲ့အရက်ကမကောင်းတာမဟုတ်ဘူးဒင်းမကောင်းတာဒင်းမကောင်းတာလာလာလာခမလေးပြီနော်ချမ်းနေနေใช่ตัดตาเลยเนาะพี่ๆๆพี่ๆพี่ๆเอามาโออูอาเอเอ็นจีอีออริจออริจเลมอนอีมอนดิขอบคุณป่าวลาลงที่เก็บค่ะนะมันอยู่เจตะเวทูตะเวทูมาณรงค์เสมาณรงค์สีเยชาเยชาเชโทเยโทมอมอมอตาลงที่เก็บแซแคติค่ะโอเคแซแคไว้สั่นนะป่ะกันบ่ออเรจเลมอนติออเรจเลมอนติมาแล้วค่ะจริงๆเสียเปลี่ยนแล้วมันไม่ดีหมอจิจิโอยังจอกตาหมอเปลี่ยนแล้วมั้ยเนาะจิจิโอจอกลูกซ้ําไม่เต็มเลยมะมาตะตะลงไปมะมาแบบปัญญาตะจิဖြစ်ချင်တယ်ဆိုมะมาလည်းတိမ်မီလိုလိုပညာတะจิဖြစ်ချင်တာကိုมะมาပြောလို့ရမလဲဒီလိုပဲခိုးပြီးစာတရားမယ်ပဲมะมาဘာမှမကြမ်းနဲ့เนาะအောင်မဲအောင်မဲမဲတက်ပါတယ်ဒါဘာလုံးနေကြရတော့ဟဲ့ငါမင်းနေတယ်လေဘာလုံးနေကြတာတော့လို့မအင်းမီကိုစာတင်ပေးနေတာပါជីជីရဲ့သူ့ကိုစာတင်ပေးနေတာဟမ်ဟုတ်တယ်ជីជីမအင်းမီကိုလွတ်လွတ်လပ်လပ်စာတင်ခွင့်ပေးလိုက်ပါတယ်ជីជីရဲ့မအင်းမီကတမားဖို့ကောင်းမှာအော်မလက်တော့လောက်ဟာမလေးကငါ့ကိုဆရာလုံနေတယ်ဟလားနင်တို့၃ယောက်သလုံးငါနဲ့တွေ့မယ်ကြက်ကြက်တရီထားကြလာជីជីရဲ့တိမ်မီတို့ဘာမလုပ်ပါနဲ့နော်တိမ်မီတို့ကလေအင်းမီကိုစဉ်းစားထားပြီးတော့စာတင်ပေးနေတာပါ
เอ็งยังว่าอายุก็ข้ามแล้วล่ะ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 สิเอ็งไม่รู้บ้ามาไม่รู้บ้านเองจะมาจ้าเรียกเต้ามันมาเลยเฮ้งาดูมาเอางาเดียวอะไรนี่เนี่ยบ้าใส่แล้วเราดอลลี่เอ๋ก็ดูมาเลยพี่เจ๊ก็ตาจะมีแบบพี่เจ๊ส่งมาแต่ปู่เป็นเงี้ยบ้านในเสด็จหนูไม่รู้เต็มมาอู้อายุยังไม่เอาเต็มเด็กเลี้ยวเงี้ยบ้านในเสด็จส่วนเตี้ยอู้เลยอยากพี่จีเลยเนาะดอลลี่จะมาจ้าหนี่เลยจ้าเรียกดอลลี่สั่งลงนี่แม่ส่วนจะมาเยอะสักแค่
မကြောက်ပါနဲ့မမရမမနာမညီမလေးရရှိရနော်ဘုန်းလေးရလားမမချစ်ဖို့ဟောတိတ်တာတိတ်တာซีแกนนี่ซีเสร็จแล้วอะพูดแล้วจะสั่นปุ๊บเลยตอกเลยนี่บาซี้โหสั่นปุ๊บတော့မတောက်ပြရစင်းလေကွာซีပဲตอกလိုက်ပါမယ်เนาะซีอ่ะအဆောင်မရှိပဲねซีတော့မမရဘူးကြီးซีอ่ะစั่นปุ๊บเลยตอกเลยเนาะညပါလေအားနဲ့ကြိုက်ကိုယ်ကိုယ်ပဲตอกလိုက်ซีอ่ะဒီမှာซีတနာနဲ့ซีอ่ะကိုချူးနေနေเอาดีนะอันนี้นะเวลานี้ดีเอ๊ะมาเวลานี้เนี่ยตะบี้เนี่ยเยอะ
ไม่ต้องมีลาชาไปยังล่ะยังงับมันไม่ว่าถ้าเชื่อไม่ไม่เลยอ่ะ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 อ่
မေအမေအမေအမေလုံးလုံးပါအောင်မပါတော့ဘူးလေးအေးစက်နေရပဲမေမမေမေလေးဖြတ်ပြီးနေတူတယ်မေဘာလို့ဟောင်းလဲဒုက္ခပဲမေမေမေနာနေပါဆက်ကားတော့ခွန်သွားအာဒီဆေးုံဘူးဝင်ရှင်မေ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 ဘာမေလာမေကလာကလာလေးမေဘာမဖြစ်ဘူးဘာမဖြစ်ဘူးဆေးကားဘုံဝင်မယ်နော်မေနော်ဆောက်မယ်မေ啊三五啊三五黑呀你们搞黑呀三五他怎么黑呀喂啊拿回来不要他怎么黑呀哈文物啊给我们还怎么了嘛哎哎呀你们拿不着了哎呀哈没有了你们拿不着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 了爹爹没带你我看到了没带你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 没带我告诉你你们家姐妹逼到逼到什么了？我逼我逼，你告我们帮了，你往进那边放了。来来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 谁还没进啊？地沟嘛，谁呀？谁呀？阿狗票。给吧，我多少嘛？我。走走。啊，来来来。都到看这工里边过，我有撇到外面的，路撇到一些的。呼，哈，我讲山有啊，木兰也是没有，眉毛摘了那烂的，俺阿拉里我们摘的。明天呀，都他妈比那老娘倒倒的要摘哎，阿拉木木有呢，路在表倒的嘛不。ဒီရက်ကူကမကောင်းတာပါမိမလူတွေကလည်းအဲ့ဒီမကောင်းတဲ့ရက်ကူပဲတောက်ကြတယ်အေးငါတို့ကလည်းအဲ့ဒီမကောင်းတဲ့ရက်ကူပဲအတက်မူးဝမ်းကြောင်းပြုတ်နေရတယ်နောက်ဆုံးပြန်စင်းစားကြည့်ရော်လေအာကုသူကမိုးလုံးစက်ကူကတ်လို့ဖြစ်နေတာဟာမိမဒီရက်ရောင်းလို့ရတဲ့ငွေနဲ့စားရတဲ့ထမင်းကိုမျိုးရောမကြတော့哪还我嘞？弟弟呀呀！哦，弟弟到几楼了？弟弟啊，这哦，弟弟到几楼没了？哎哎，在哪里呢？我哪里没？哎，呀弟，弟妈，谁到的？哎哎，对对对对。弟弟谁到我们叫你了？我们叫完了，弟弟哎，那边等着呢。没老家老师老家老师把你妈妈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 妈
妈妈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 妈
ဟဲ့အေးမီနေဘာလို့လိုက်တာလဲဟမ်ဘာလို့လိုက်လဲဘာလို့ပါဦးတီတီရစိတ်တော်မလို့တမီစိတ်တိုင်းလိုက်တာပါဘာစိတ်လဲငေါ့ပြန်ဟာသစိမမှုကဒါအရေးပြန်နေလေအရေးပြန်နေတိုင်မသိဘူးဟာတီတီမွေးတော့စိတ်မကောင်းတော့ဖြစ်ပါလေကွာတည်ရင်တရားဆိုတာကိုးတော့လည်းမဆန့်ဆန့်တော့လည်းမကွေးဘူးဆိုတော့ဓမ္မထားပါပဲကွာရှင်တန်ချင်းနဲ့တည်ဆုံးချင်းဆိုတဲ့နာမည်တစ်ခုရမှာဒုဒ္ဒရူကလူဘဝမှာအဓိပ္ပာယ်ရှိခြင်းနဲ့နေတတ်ဖို့ပဲလိုတာကွာအေးရုပ်ဝိတုပစ္စည်းဆိုတာတည်ရင်ယူတော့လို့မရဘူးဆိုတော့လူတိုင်းသိတယ်လေကွာအဲ့ဒီစကားကိုပြောပါများလို့ကြားပါများလို့ကွာလူတွေရင်ထဲမှာတိတ်ပြီးစူးစူးဆိုင်တဲ့တော့မရှိဘူးကွာအဲ့ဒီစကားရဲ့အဓိပ္ပာယ်ဘယ်တော့မှပြောင်းလဲတော့မှာမဟုတ်ဘူးကွာအဲ့တော့မောင်အေးတောင်းနေနဲ့ကောင်းလာတွေ့လို့ရှိရင်ပညာယူမကောင်းတာတွေ့ရင်သင်္ကန်းစာယူပေါ့ကွာအဲ့ဒီအတ္တတရားမျိုးဆိုတာလေတတ္တဝါတည်းမှာလူရတာသိရှိမှသားနိုင်တာကွာအဲ့တော့မောင်အေးတောင်းမှာလေတတိတဝရထားတယ်ကွာမိဘရဲ့ကောင်းမှုဆုံးမှုဆိုတာသားသမီးရဲ့လက်ဆင့်ကမယူသွားတာအဲ့တော့အစကောင်းမှအနောက်တည်ရှားဆိုတယ်လို့အတိတ်ကတွေသင်္ကန်းစာယူအနာဂတ်ကိုမျှော်တွေးပြီးတော့မောင်အေးတောင်းနေတဲ့ပြစ်စုံပေါ်မှာဘာလုပ်မလဲဆိုတာစဉ်းစားလိုက်ပါမတူပါနော်ဟုတ်ကဲ့ဟုတ်ကဲ့ကဲရောတော့ဒါဆိုယောက်ျားဟုတ်တယ်မင်းမာငါဒီရဲ့ရောင်းတဲ့လို့ကြီးမလို့ချင်တော့ဘူးကဟိုအရင်တော့လိုပဲလေစာရိပ္ပိယဆိုင်နဲ့ပြန်ခွင့်ရအောင်မင်းမာသဘောပါအောင်မင်းမာသဘောတူတာပေါ့ယောက်ျားရဲ့စာရိပ္ပိယဆိုင်ကအခုအရက်ဆိုင်လောက်ဝင်ဝင်မရှိဘူးဆိုရင်တော့မင်းမာတချင်နဲ့နဲ့ချင်းနဲ့သဘောတူတယ်အဲအဲ့ဒါတော့ဟုတ်တယ်ကွာနင်းနဲ့မရဆိုတာအသွင်တူမှအဲ့လိုဖြစ်တာအဲ့တော့ငါအားပေးတဲ့ထောက်ခံတဲ့အေးကမိတူနဲ့တခြားယူသွားပဲကွာ။အေးအေးတော့ပြတော့ဟုတ်အိမ်မှာတော့တလုံးဩထပ်ပြီးလို့တလုံးချန်သေးတယ်။ငါလောကကြီးရဗျာဟမ်ထရော့ဖြစ်နေလား။တော့ဖြစ်ရော့ချပေါ်အောင်လားချငါအိမ်ရောက်စပိတ်တော့အပြည့်။ကဲမရှိတော့ဘူးနော်။ကျုပ်ဆိုင်မှာဘာအရေးမှမရှိတော့ဘူးနော်။ခင်ဗျားတို့မြင်တဲ့အတိုင်းပဲမရှိတော့ဘူး။ကျော်မဟေးဟာဘာလဲ။ဘာလို့ခဏရဲ့ဟာเสียกันดูคุณรู้ป่ะล่ะโหเดี๋ยวยานาอะยัดตอกฉินงาอะยัดไปฮะเสียอีกหมดแต่เค้ามาอะยัดไม่ตอกกูอ่ะกูคุณรู้ป่ะมึงล่ะอ่ะโห
အေးလေငါအရန်ခံစားနေရတယ်ငါအရန်ခံစားရတယ်ငါဒီလောက်ချစ်တာငါ့ကိုငါ့ကိုအသေးလေးခွဲသွားရတယ်ဟာငါတောက်တယ်ငါ့အရက်ပေးဟာဆရာခံစားအောင်ဘယ်သူမှဆရာအသေးကိုခွဲလို့တော့မလုပ်တော့နှင်းနွယ်ဦးပေါ့ကွာကြည့်တာငါပဲရှိတယ်ကွာငါ့ကိုမျောလင်းကြတဲ့အကြီးပင်းသစိမ်းညိုးတွေချိုးပြီးခံလာရအောင်လုပ်တယ်ကွာလင်းတော့လိုက်ကွာလင်းတော့လိုက်ဆရာရှင်းလိုက်ဦးကမျောလင်းညံတော့လိုက်ကျွန်တော်လည်းမသိလဲဟုတ်ဘူးထင်တယ်နော်ဒီဖြစ်နေဟာမင်းကဒီနေ့မနက်လေးနေ့လိုင်းသွားတာပါဆုံးမှာပဲဟိုကောင်ကလေးတယောက်ဖေးချစ်ထိုးတာမင်းသိတယ်မလားအေးအဲ့ဒီကောင်လည်းပါသွားတာဆရာဟုတ်ပါ့မလားနင်းလို့ရအဲ့လောက်ကြီးမိုက်ပါ့မလားအင်းလေမွေအဲ့လောက်ကြီးမဟုတ်ဘူးအဲ့ဒါမိုက်တယ်အေး तू မိုက်တာတော့ကန်ထူးဆိုတော့ကောင်ပြင်းတာပေါ့ငါလည်းကန်ထူးပဲငါသူ့တဲ့ပိုမိုက်ပြမယ်ကြည့်နေငါအရက်ပေးရအောင်ဩဆရာရေဘာလို့တာဆရာရေအခုလိုဘောအလှည့်ပြောင်းပါလူဆိုးတွေကလူကောင်းဖြစ်သွားတတ်ကြတယ်လို့လူကောင်းတွေကလည်းလူဆိုးတွေဖြစ်သွားတတ်ကြတယ်ဆရာရေအခုလိုခံစားနေရတဲ့အချိန်မှာကိုယ့်ရဲ့ခံစားချက်ကိုရှည်တန်းတင်ပြီးတော့ပြဿနာကိုဖြေရှင်းတာမကောင်းပါဘူးဆရာရေစမ်းယူဆရာကိုအိမ်ပြန်လိုက်ခိုးလိုက်ပါဟုတ်ဟုတ်ကိုရဟုတ်ခိုးပြီးလိုက်ဆံပါဟေးဟေးဟေးငါ့ကိုဆရာမလုံးနဲ့ဘသူမှငါ့ကိုဆရာမလုံးနဲ့ငါပဲဆရာလုံးနော်ငါဘသူဆရာလုံးတာမခံနိုင်ဘူးငါ့ကိုအရက်ပေးငါတောက်ချင်တယ်ဩဆရာကန်တူရေကျုပ်ဆံမှာအရက်မရောတော့ဘူးဗျာလူတွေအတွက်ကောင်းကျိုးမပေးတဲ့အချက်ကိုကျုပ်လုံးဝမရောတော့ဘူးကျုပ်မနဲ့ပြန်ဆောက်ပြီးတော့ခလေးတွေတန်ဖိုးရှိတဲ့စာရိတ်ကြီးရဆိုင်မှာကျုပ်ပြန်ပွင့်တော့မှာဆရာရေနော်ဆရာအေးတော့မင်းပါမင်းကနွားရှိကိုမင်းထုံးလာကြည့်ရအောင်ဟောငါကောင်းကောင်းမမတောက်ချင်လို့မေးဒီကတောင်းတယ်တော့ပေးတော့မပေးငါမင်းစာရောငါမင်းရှိုးမှာတော့ရအောင်တော့ပဲကွာဆရာဆရာဆာမဖောက်ကြဘူးလားဒီမှာရုပ်ဆိုင်မှာရေးရတဲ့တခွန်းဆိုင်ဘလို့နှကောင်မပြောဘူးဗျာဟေးတရားကွယ်လုံးတရားချင်းညာလိုက်မယ်ဒီနေရာစပြီးအဲတော့ရံမရောက်တော့ဘူး